मझी आकाश रु जली जली खसिला उड़ा जहाज तले पड़ी प्रचंड शब्द करी हेला विस्फोरण हुतुतु जलिबाकू लागिला उड़ा जहाज केही बंचिले नाही सबु जली मरी गले उड़ा जहाज उठू उठू हेला घटना ऊपर को उठिला और हठात तल को खसी पड़िला पायलट जनक भी किछि करि पारले नाही तले पड़ी प्रचंड शब्द करी हेला विस्फोरण तले घुसुड़ी घुसुड़ी जली जली गला विमान हुतु तोई जलिबाकू लागिला केही किछि करि पारले नाही निया लिभाइला बेलकू सबु किछि एपट सेपट हो जाइछि हाँ आज्ञा सबु किछि ठीक थिला उड़ा जहाज रे यात्री माने बसिले भलरे भलरे उड़ाण भरिला उड़ा जहाज हेले हठात नमस्कार भाई भूणी मैंने आउटे नुआ वीडियो आपको समस्त स्वागत करे प्रिय प्रभुंकर लोक मैंने से वीडियो आपण मैंने देखी अनेक जहाज जेपरी उड़ी जहाज तले पड़गला आेतु ईश्वर वाक्य सत्य अटे आज मनुष्य माने बहुत पाप करने सकाशे एमती समय आसुची देखु यही जगत रे ए प्रकार ईश्वर वाक्य सफल होगा जाउछि बहुत सफल मध्य होउछि सेतिपाई स्थान स्थान भूमिकंप हब महामारी हब दुर्भिक्ष हब एही प्रकार समय आसिला प्रिय प्रभुंकर लोक मैंने जीशुख्रीष्ट जहाँ जहाँ कही पवित्र बाइबल जहाँ जहाँ लिखित अच्छी से प्रकार घटना घटुअछि देखो जुगांत काल नुहे किंतु एमिति समय घटिब प्रिय प्रभुंकर लोक मैंने एमिति समय आपण मैंने देखा पाइबे युद्ध विषय अनेक विषय जहाज पड़वा विषय अनेक घटना आपण मैंने देखिपारे यही विषय को लोक मैंने कहती आउ सही समय रे आउ लोक मैंने कौन कहते आ किए कौन आउ धर्म कर्म अनेक विषय से माने भावी था से माने अनेक आउ कथा कही था किंतु यही आउ जगत रे जे सदाप्रभु उपदेश को आपण मैंने 3 पर्व एक पद जदि देखिबे आउ सब विषय समय अच्छी देखंतु आकाश तले मनुष्य मानक मध्य सब विषय समय अच्छी देख मनोरंजन विषय समय अच्छी परिवार समय अच्छी जोंटी परिवार समय अच्छी देखंतु सब विषय समय अच्छी प्रिय प्रभुंकर लोक मैंने आपने भावतु ना मु आउ हीरो मु किछि हेबी नाही आउ देखंतु आपण मानक समय मध्य अच्छी ए प्रकार जदि आम मैंने अनेक विषय देखि थाउ एक्सीडेंट हेबार समय मध्य अच्छी बंचिबार समय मध्य अच्छी मरिबार समय मध्य अच्छी ए प्रकार प्रभु जीशु ख्रीष्ट आउ पवित्र बाइबल रे लिखित अच्छी जदि आपण माने आउ विश्वास करू नाहंती ताले ईश्वर निकट को केबे भी प्रवेश करेंगे ना सबू विषय समय रही अच्छी प्रिय प्रभुंकर लोक मैंने से जहाज पड़ा आउ समय अच्छे से ही जहाज आउ जेपरी पूरा छेत्कार होई ओडिशा रे एमिति अनेक न्यूज गुड़िक देखा मिली अच्छी प्रिय प्रभुंकर लोक मैंने से प्रकार अनेक गुजरात आउ से प्रकार जहाज पड़ीला एवं जे प्रकार उड़ीबा जहाज ही से तले पड़ी अच्छी प्रिय प्रभुंकर लोक मैंने यह सब ईश्वर महिमा सकाशे आ प्रभु जहाँ जहाँ कही तुम मैंने देख से ही दिन पहुँचुअछि प्रिय प्रभुंकर लोक मैंने से ही दिन जो पहुँचुची से ही दिन आगमन दिन नुहे किंतु आउ से ही प्रकार आपण मैंने देखिपारे बोली कि प्रभु जीशु ख्रीष्ट कहते से आम से ही विषय आज आम देखुअछु प्रिय प्रभुंकर लोक मैंने से आपण मैंने निज निज विषय सावधान हुंतु कौ मनुष्य पर आशा वर्षा के रखु ना केवल सदा प्रभु सहित आशा वर्षा रखु से प्रत्येक मनुष्य मान उद्धार करता प्रत्येक अंतकरण प्रभु रही से क्या वर्षा न रखिकी ईश्वर वर्षा रखी चलतु ताले से आम मान अनंत जीवन निश्चित देवे प्रिय प्रभुंकर लोक मैंने अनंत जीवन देवाई जीशु ख्रीष्ट स्वर्ग रे बसी अच्छी ताहांकु तोरे स्वीकार करंतु कहंतु प्रभु जीशु ख्रीष्ट मरी उठी अच्छी से आउ सर्वशक्तिमान उद्धारकर्ता त्राणकर्ता रूपे जदि आपने ग्रहण करुँच आपण जीवन ही बदली देखो ए प्रकार समस्या घटुची अनेक विषय घटुअछ आदि लोक मैंने कहते मोर भाग्य नथिला भाग्य नथिले से जहाज भाग्य कथा नुहे एटा होछि समय आउ देखंतु सबु समय अच्छी आनंद करिवार समय अच्छी अनेक एंजॉय करिवार समय अच्छे मनोरंजन वीडियो देखिबार मध्य समय अच्छे सब विषय समय अच्छे प्रिय प्रभुंकर लोक मैंने एटा गोटे समय अटे देखो आम चलुचु समय रे मो वीडियो करुची समय रे बसुची समय रे ए प्रकार अनेक विषय समय ही समय अच्छे मनुष्य मानक मध्य समय ही चालू अच्छे
ପ୍ରିୟ ପ୍ରଭୁଙ୍କର ଲୋକମାନେ ସମୟ ନ ହେଲେ କିଛି ହୁଅ ନାହିଁ। ସମୟ ସହିତ ହିଁ ଆଉ ସେ ମନୁଷ୍ୟମାନେ ଚାଲୁଛନ୍ତି। ପ୍ରିୟ ପ୍ରଭୁଙ୍କର ଲୋକମାନେ ଆଉ ସେ ପ୍ରକାର କାଢ଼ିବାର ସମୟ ଅଛି, କଥା କହିବାର ସମୟ ଅଛି, ଖାଇବାର ସମୟ ଅଛି। ସବୁ ଏଇ ଜଗତରେ ଏ ପ୍ରକାର ସମୟ ଅଛି, କିଛି ସୁଖ ନାହିଁ। ପ୍ରିୟ ପ୍ରଭୁଙ୍କର ଲୋକମାନେ ଯଦି ଆପଣମାନେ ଯୀଶୁଙ୍କୁ ବିଶ୍ୱାସ କରିଛନ୍ତି, ଯୀଶୁଙ୍କୁ ପାଇଛନ୍ତି, ତାହେଲେ ଆପଣମାନଙ୍କୁ ଜୀବନରେ ନିଶ୍ଚିତ ସ୍ୱର୍ଗରେ ଅନନ୍ତ କାଳ ଯାଏଁ ବାସ କରିପାରିବେ। ସେ ପ୍ରକାରେ ସ୍ଥାନ ଆପଣମାନେ ପାଇବେ। ସେଥିପାଇଁ ଆମେ ଈଶ୍ୱରଙ୍କୁ ବିଶ୍ୱାସ କରିବା। ସେଥିପାଇଁ ଆମେମାନେ ସେ ସର୍ବଶକ୍ତିଙ୍କୁ ବିଶ୍ୱାସ କରିବା ଯେ ସେ ହିଁ ସବୁ ଆକାଶ ପୃଥିବୀ ନିର୍ମାଣ କର୍ତ୍ତା। ସେଥିପାଇଁ ଆମେ ତାହାଙ୍କୁ ପୂଜା କରିବା ଆବଶ୍ୟକ, ତାହାଙ୍କୁ ଗୌରବ କରିବା, ତାହାଙ୍କର ସ୍ତୁତି କରିବା। ସେ ହିଁ ଆମମାନଙ୍କର ସ୍ୱର୍ଗସ୍ଥ ପିତା ଅଟନ୍ତି। ତାହାଙ୍କ ନିକଟରେ ଆମେମାନେ ପରିତ୍ରାଣ ପାଇବା। ଯଦି ଆମେମାନେ ଅନେକ ଲୋକ ପରି ଖାଲି ପ୍ରଭୁ ପ୍ରଭୁ ବୋଲି କହିବା ହବ ନାହିଁ। ଆଜି ମନୁଷ୍ୟମାନଙ୍କୁ ମଧ୍ୟ ପ୍ରଭୁ କହିବା ଲୋକ ଅଛନ୍ତି। ସେଥିପାଇଁ କେହି ସ୍ୱର୍ଗକୁ ଯିବେ ନାହିଁ। ଯେଉଁମାନେ କି ପିତାଙ୍କର ଇଚ୍ଛା, ଯେଉଁମାନେ କି ଯୀଶୁ ଖ୍ରୀଷ୍ଟ ଈଶ୍ୱରଙ୍କର ଇଚ୍ଛା ଆଉ ଯେପରି ସହିତ ଚାଲନ୍ତି, ତାହେଲେ ସେଇମାନେ ସ୍ୱର୍ଗ ରାଜ୍ୟକୁ ଯିବେ। ଆଉ ଯେଉଁମାନେ ବାକ୍ୟ ପ୍ରତି ଧ୍ୟାନ ନ କରି ଅନେକ ନିଜ ନିଜର ଜ୍ଞାନ ନେଇକି ଅନେକ ସହିତ ନିଜ ନିଜର ଆଉ ଧର୍ମ କରିକି ଚାଲୁଛନ୍ତି, ଆଉ ସେହିମାନେ ଈଶ୍ୱରଙ୍କ ରାଜ୍ୟରେ ଯୋଗ୍ୟ ହିଁ ନୁହେଁ। ଆଜି ଦେଖନ୍ତୁ ଅନେକ ହିନ୍ଦୁ ଦଳ ଲୋକମାନେ ନିଜ ନିଜର ଜ୍ଞାନ ନେଇକି ଧର୍ମ କଲେ, ଆଉ ସେଇମାନେ ଈଶ୍ୱରଙ୍କ ରାଜ୍ୟକୁ ଯିବେ ନାହିଁ। ସମସ୍ତେ ପ୍ରଭୁ ପାଉଛନ୍ତି, ମନୁଷ୍ୟକୁ ପ୍ରଭୁ ପାଉଛନ୍ତି ଆଜ୍ଞା। ଅନେକ 33 କୋଟି ଅନେକ ମୂର୍ତ୍ତି ଗୁଡ଼ାକ ମଧ୍ୟ ପ୍ରଭୁ କହୁଛନ୍ତି, ଅନେକ ଗଛ ବି ପ୍ରଭୁ କହୁଛନ୍ତି। ଏମିତି ଆଜି ଅନେକ ଲୋକମାନେ ଅଛନ୍ତି। ସେଥିପାଇଁ ଈଶ୍ୱରଙ୍କର ଆଉ ପ୍ରଭୁ ଯୀଶୁ ଖ୍ରୀଷ୍ଟ କହୁଛନ୍ତି, ମୋତେ ଯେଉଁମାନେ ପ୍ରଭୁ ପ୍ରଭୁ ବୋଲି ଡାକନ୍ତି ସେମାନେ ଆଉ ସ୍ୱର୍ଗରେ ଯେ ଯିବେ ନାହିଁ ଆଜ୍ଞା। ଆଜି ପ୍ରତ୍ୟେକ ପ୍ରଭୁ ଗୁଡ଼ାକ ଅଛନ୍ତି। ଆପଣମାନେ ସତ୍ୟର କାହାକୁ ଡାକୁଛନ୍ତି? ଆଉ ଯୀଶୁଙ୍କୁ ଡାକିଲେ ଆପଣମାନେ ସ୍ୱର୍ଗକୁ ଯିବେ। କିନ୍ତୁ ଖାଲି ଦେଖାଣିଆରେ ଯଦି ପ୍ରଭୁ କହିବେ, ତାହେଲେ କିଛି ହେଇପାରିବ ନାହିଁ। ଆପଣମାନେ ସ୍ୱର୍ଗକୁ ହିଁ ଯିବେ ନାହିଁ। ସେଥିପାଇଁ ପିତାଙ୍କର ଇଚ୍ଛା ସାଧନ କରନ୍ତୁ, ତାହାଙ୍କ ବାକ୍ୟ ସହିତ ଚାଲନ୍ତୁ, ତାହାଙ୍କର ବିଷୟ ଜାଣନ୍ତୁ, ତାହେଲେ ଆପଣମାନେ ଯାଇପାରିବେ। ଆଜି ମଧ୍ୟ ଅନେକ ଆମ ଦଳ ଲୋକମାନେ, ଖ୍ରୀଷ୍ଟିଆନ ଲୋକମାନେ ନିଜକୁ ଅନେକ ପ୍ରଭୁ କହିବା ଲୋକ ମଧ୍ୟ ଅଛନ୍ତି। ଆଉ ସେହିମାନେ ମଧ୍ୟ ଖାଲି ଦେଖାଣିଆରେ ମଧ୍ୟ ଅନେକ ପ୍ରଭୁଙ୍କ ପାଇବା ଲୋକମାନେ ଅଛନ୍ତି। ମୁଁ ଆମର ଲୋକମାନଙ୍କୁ ପରିହାସ କରୁନି, କିନ୍ତୁ ମୁଁ ଦେଖିଅଛି, ସେଥିପାଇଁ ମୁଁ କହିଛି। ଆମ ଗାଁ ହଉ ଅନେକ ଜାଗାରେ ବି ହୋଇଥାଉ, ଆଉ ଅନେକ ବଣ୍ଡ ଯଦି ଆସିଥାଏ ବଣ୍ଡ ମାଓବାଦୀମାନଙ୍କୁ, ତାହାଙ୍କୁ ଅନେକ ପାଞ୍ଜି ଗୁଡ଼ାକ ଅନେକ ଗୁଡ଼ାକ ଦେଖାଇବା ଲୋକମାନେ ଅଛନ୍ତି। ଏହି ପ୍ରକାରେ ଆମେମାନେ ଆଉ ଈଶ୍ୱରଙ୍କ ନିକଟରେ ଯଦି ଅଛୁ, ତାହେଲେ ଆମେ ସ୍ୱର୍ଗସ୍ଥ ପିତାଙ୍କ ପାଳନ କାହିଁକି କରୁନୁ? ଆମେ କରିବାର ଅଛି। ଯଦି ଆମେ ସ୍ୱର୍ଗସ୍ଥ ପିତାଙ୍କ ପାଳନ କରିବୁ, ତାହେଲେ ଆମେ ସତ୍ୟରେ ତାହାଙ୍କୁ ସେବା କରିବା, ତାହାଙ୍କ କଥା ମାନିବା। ଯେତେ ତାଳନ ଆସୁ, ଯେତେ ଦୁଃଖ ଆସୁ, ଯେତେ ଯନ୍ତ୍ରଣା ଆସୁ, କିଏ ଲୋକ ହଜାର ହଜାର ଲୋକ ଆପଣମାନଙ୍କୁ ମାରି ପକାଉ, ଆପଣମାନଙ୍କୁ ବେକ ଧରି ଛିଣ୍ଡାଇ ପକାଉ, ସବୁ କରି ପକାଏ, ଶରୀରକୁ ସବୁ କରି ପକାଏ, କିନ୍ତୁ ସେମାନେ ଆତ୍ମାକୁ ହିଁ ପାଇବେନି। ସେଥିପାଇଁ ତାହାଙ୍କ ଉପରେ କାହିଁକି ଆମେ ଭୟ କରିବା? ମାନେ ଭୟ କରିବା ଯିଏକି ଶରୀର ଆତ୍ମାକୁ ନର୍କରେ ନିପେକ୍ଷ କରନ୍ତି, ପିଙ୍ଗି ଦିଅନ୍ତି, ତାହାଙ୍କୁ ହିଁ ଆମେ ଭୟ କରିବା ଉଚିତ। ପ୍ରିୟ ପ୍ରଭୁଙ୍କର ଲୋକମାନେ ଯଦି ଏହି ପ୍ରକାର ଆମ ଜୀବନରେ ଭୟ ନଥାଏ, ତାହେଲେ ଆମେ ଈଶ୍ୱରଙ୍କ ନିକଟକୁ ପରିତ୍ରାଣ ପାଇବା। ଯଦି ଆମେ ମନୁଷ୍ୟମାନଙ୍କୁ ଅନେକ ଭୟ କରିଥାଉ, ପ୍ରଭୁଙ୍କୁ ଛାଡ଼ିଥାଉ, ପ୍ରଭୁଙ୍କ ସେବା କରିନଥାଉ, ତାହେଲେ ଖାଲି ନାମରେ ପ୍ରଭୁ ବୋଲି ଡାକିଥାଉ, ଆମେ କେହି ସ୍ୱର୍ଗକୁ ଯିବା ନାହିଁ। ଆଜ୍ଞା ଦେଖନ୍ତୁ, ଓଡ଼ିଶାରେ ଆଉ ବହୁତ ଲୋକମାନେ ଅଛନ୍ତି, ପାଖାପାଖି 4 କୋଟିରୁ ଅଧିକ ଲୋକମାନେ ଅଛନ୍ତି। କିନ୍ତୁ ମୁଁ କହିବାକୁ ଚାହେଁ, ଆଜି ଅନେକ ଲୋକମାନେ ଯେତିକି ବି ପ୍ରଭୁ କହୁଛନ୍ତି ନିଜକୁ, କିନ୍ତୁ ସେଇ ପ୍ରଭୁ ଯେ ଆଉ ରିଏଲ୍ର ପ୍ରଭୁ କୋଟି ଅଛନ୍ତି ଆପଣମାନେ ବିଲକୁଲ ଜାଣିନାହାନ୍ତି। ଯଦି ଆପଣମାନେ ଜାଣିବେ, ତାହେଲେ ମନୁଷ୍ୟମାନଙ୍କୁ ମଧ୍ୟ ପ୍ରଭୁ କହିବେ ନାହିଁ। ପ୍ରିୟ ପ୍ରଭୁଙ୍କର ଲୋକମାନେ, ମୁଁ ଆପଣମାନଙ୍କୁ କହୁଅଛି, କେବଳ ପ୍ରଭୁ କହୁଛନ୍ତି ଯୀଶୁ ଖ୍ରୀଷ୍ଟ। ସେଇ ଯୀଶୁ ଖ୍ରୀଷ୍ଟ ସହିତ ଡାକନ୍ତୁ। ଯୀଶୁ ଖ୍ରୀଷ୍ଟ ବିଶ୍ୱାସ କରି ପ୍ରଭୁ ମଧ୍ୟ ଡାକିଲା ଆପଣମାନେ ସ୍ୱର୍ଗକୁ ଯିବେ। ପ୍ରିୟ ପ୍ରଭୁଙ୍କର ଲୋକମାନେ, ଆଉ ସେଇ ଈଶ୍ୱର ଯେ ମହାନ, ସର୍ବଶକ୍ତିମାନ, ନମ୍ରତା ଦାତା, ସେହି ଯୀଶୁ ଖ୍ରୀଷ୍ଟ ନିକଟକୁ ଆପଣ ଡାକ ପକାନ୍ତୁ, ତାହେଲେ ନିଶ୍ଚିତ ଆପଣମାନେ ପରିତ୍ରାଣ ଲାଭ କରିବେ। ପ୍ରିୟ ପ୍ରଭୁଙ୍କର ଲୋକମାନେ, ଏହି ଭିଡ଼ିଓ ପ୍ରତ୍ୟେକ ଖ୍ରୀଷ୍ଟିଆନ ପରିବାରକୁ ଆଉ ସେୟାର କରନ୍ତୁ, ଯେପରି ସେମାନେ ଦେଖିକି ପ୍ରଭୁଙ୍କ ନିମନ୍ତେ ସେମାନେ ମନ ପରିବର୍ତ୍ତନ କରନ୍ତି। ସମସ୍ତଙ୍କୁ ନମସ୍କାର।